ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଛତି ଉଁଡ଼େଇକରି ଆନିଛନ୍। ଆଉ ଏଖେନ୍ ମୁଇଁ ଚତରଉଛେଁ ଇଟା। ଏଖେନ୍ ଦେଖିପାରୁଥିବେ ଆପଣମାନେ, ଇଟା ଛତି ଚତରା ହଉଛେ। ଇଟା ମସଲା କଷା ହେଇଗଲା, ଏଖେନ୍ ଛତିକେ ଦେମା। ଇଟା ଛତିକେ ମୁଇଁ ଦେଇ ଦୁଆ ସାରଲି। ଇଟା ହେଇଗଲା ଛତି ରେଡି। ଇଟା ମୁଇଁ ନେଇକିରି ରଖିଦେଲି। ମୋର୍ ଭିଡିଓ ଯଦି ଭଲ୍ ଲାଗଲା, ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ।